ດີພີ່ນ້ອງ ສະຫວັດດີຄ່ະ ພີ່ນ້ອງຈ໋າ. ມາມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາເຈີກັນໃນເວລາປະມານ 2 ທຸ່ມກວ່າໆເດີພີ່ນ້ອງ. ສາວຕຸກອັດຄລິບເປັນເວລາ 2 ທຸ່ມກວ່າໆເນາະພີ່ນ້ອງເນາະ. ຕອນນີ້ກໍພາກັນກິນເຂົ້າກິນນ້ຳແລ້ວລຽບຮ້ອຍແລ້ວເນາະພີ່ນ້ອງເນາະ. ເມນູຂອງມື້ນີ້ນັ້ນກໍຄື ທອດປາເຂັງເນາະພີ່ນ້ອງເນາະ, ທອດປາເຂັງກິນກັບເຂົ້າໜຽວ ຈ້ຳແຈ່ວປາແດກເນາະພີ່ນ້ອງເນາະ. ແຊບໆ ພີ່ນ້ອງເອີຍ. ຄືແບບວ່າຮູ້ສຶກວ່າຊ່ວງນີ້ນະ ຮູ້ສຶກແບບວ່າເບື່ອອາຫານເນາະພີ່ນ້ອງເນາະ, ເບື່ອພວກຊີ້ນ ພວກໝູ ພວກໄກ່ນີ້ນະພີ່ນ້ອງ. ຄືຮູ້ສຶກແບບວ່າເບື່ອ ເພາະວ່າກິນເປັນເວລາດົນນະພີ່ນ້ອງ. ຄືແບບວ່າຢູ່ທີ່ບ້ານຂອງສາວຕຸກນະ ຄືຈະໝູນວຽນກັນແບບນີ້ແຫຼະພີ່ນ້ອງ, ບໍ່ໝູກະໄກ່ ບໍ່ໄກ່ກະໄຂ່ ໄປແບບນີ້ນະພີ່ນ້ອງ. ແຕ່ວ່າມື້ນີ້ຄືປ່ຽນອາຫານເນາະພີ່ນ້ອງ, ເປັນປາເຂັງ ເປັນປາທຳມະຊາດເນາະພີ່ນ້ອງ, ເປັນປາຂອງເອື້ອຍພີ່ນ້ອງ. ເພິ່ນພາກັນໄປດູດຫ້ວຍນະພີ່ນ້ອງ, ເພິ່ນກໍເລີຍແບ່ງມາໃຫ້ເນາະພີ່ນ້ອງເນາະ. ຄືແບ່ງມາໃຫ້ສອງສາມມື້ແລ້ວລະພີ່ນ້ອງ, ກິນອີກປະມານສອງສາມເທື່ອກໍໝົດແລ້ວເນາະພີ່ນ້ອງເນາະ. ເຊິ່ງປາທຳມະຊາດນະ ແບບວ່າລົດຊາດມັນຈະແບບວ່າແຊບ, ແບບວ່າຊ່ວງນີ້ກໍເປັນແບບວ່າຊ່ວງແລ້ງໆ ຊ່ວງໜ້າແລ້ງເນາະພີ່ນ້ອງເນາະ. ປາທຳມະຊາດມັນກໍຈະແຊບ ຈະອອກເປັນລົດຊາດແບບມັນໆເນາະພີ່ນ້ອງເນາະ. ເຊິ່ງມື້ນີ້ກະເປັນເມນູຂອງທອດປາເນາະພີ່ນ້ອງເນາະ. ມາພີ່ນ້ອງ ມາຕອນນີ້ກໍຄືເປັນເວລາ 2 ທຸ່ມແລ້ວລະພີ່ນ້ອງ. ສາວຕຸກເອງກໍເລີ່ມງ່ວງແລ້ວລະພີ່ນ້ອງ, ແຕ່ວ່າກ່ອນຈະພາກັນໄປເຂົ້ານອນ ກໍຄືເຮົາກໍມາເວົ້າຈາກັນເລື່ອງນ້ອງທິດາລາວກັນຄືເກົ່າເນາະພີ່ນ້ອງ. ມາຕິດຕາມຄວາມເຄື່ອນໄຫວຂອງທິດານ້ອຍຂອງເຮົາກ່ອນ ເຖິງຈະໄປຫຼັບໄປນອນໄດ້ເນາະພີ່ນ້ອງເນາະ. ແລະມື້ນີ້ສາວຕຸກເອງກະຈະມາເວົ້າເຖິງເລື່ອງລາວຂອງທິດານ້ອຍຂອງເຮົາ ແລ້ວກະພໍ່ຄູສີວິໄລເນາະພີ່ນ້ອງເນາະ. ເຊິ່ງມື້ນີ້ກະທັງສອງພໍ່ລູກກະພາກັນໄປອັດເພງ ຫຼື ໄປເຂົ້າຫ້ອງອັດກ່ຽວກັບເພງຂໍອະນຸຍາດສູເນາະພີ່ນ້ອງເນາະ, ເປັນເພງຊິງເກິ້ນໃໝ່ຂອງທິດາລາວຂອງເຮົາເນາະພີ່ນ້ອງ. ຄືຊ່ວງນີ້ສາວຕຸກຮູ້ສຶກແບບວ່າຊ່ວງນີ້ນະ ເຮົາໄດ້ຮັບແຕ່ຂ່າວດີໆ ໄດ້ຮັບແຕ່ສິ່ງດີໆຂອງຄອບຄົວສີວິໄລເນາະພີ່ນ້ອງ. ແບບວ່າຄືຊ່ວງເດືອນນີ້ນະ ຄືແບບວ່າມີແຕ່ສິ່ງດີໆເຂົ້າມາເນາະພີ່ນ້ອງເນາະ. ແລະຊ່ວງນີ້ກໍຄືເປັນຊ່ວງຂອງວັນວາເລັນທາຍເນາະພີ່ນ້ອງເນາະ. ມື້ອື່ນນີ້ກໍຄື 14 ກຸມພາແລ້ວເນາະພີ່ນ້ອງເນາະ, ເປັນມື້ວັນວາເລັນທາຍ ເປັນວັນແຫ່ງຄວາມຮັກເນາະພີ່ນ້ອງ. ເຊິ່ງເພງນີ້ກະຄ້າຍໆແບບວ່າເປັນຂອງຂວັນວັນວາເລັນທາຍໃຫ້ກັບທາງ FC ແຟນຄລັບເນາະພີ່ນ້ອງເນາະ ທີ່ທາງພໍ່ຄູສີວິໄລພາກັນໄປຮ້ອງ ຫຼື ໄປອັດເພງນີ້ ເພງຂອງນ້ອງທິດາລາວສີວິໄລເນາະພີ່ນ້ອງເນາະ. ເຊິ່ງຕັ້ງໃຈຈະມອບຂອງຂວັນໃຫ້ກັບ FC ແຟນຄລັບຫຼືເປົ່າເນາະພີ່ນ້ອງເນາະ, ອັນນີ້ກະບໍ່ແນ່ໃຈຄືກັນພີ່ນ້ອງ. ເຮົາກະມາຄອຍເບິ່ງກັນໄປພີ່ນ້ອງ ວ່າທາງພໍ່ຄູສີວິໄລຈະປ່ອຍເພງນີ້ໃນມື້ໃດເນາະພີ່ນ້ອງເນາະ. ແຕ່ວ່າເຖິງຈະປ່ອຍວັນໃດກະແລ້ວແຕ່ພີ່ນ້ອງ, ທາງ FC ແຟນຄລັບກະຄືລໍຊົມລໍຟັງຄືເກົ່າເນາະພີ່ນ້ອງເນາະ. ເພາະວ່າທຸກໆຜົນງານການຮ້ອງຂອງທິດານ້ອຍຂອງເຮົາ ຫຼື ການແຕ່ງເພງຂອງພໍ່ຄູສີວິໄລ ທຸກໆຜົນງານຄືເປັນເພງທີ່ມີຄຸນນະພາບເນາະພີ່ນ້ອງ. ພໍ່ແຕ່ງລູກຮ້ອງເນາະພີ່ນ້ອງເນາະ, ສອງຄົນນີ້ມີຄຸນນະພາບທັງສອງຄົນເລີຍເນາະພີ່ນ້ອງເນາະ. ເຊິ່ງມື້ນີ້ກໍຄືທາງພໍ່ຄູສີວິໄລ ແລະ ນ້ອງທິດາລາວກໍພາກັນເຂົ້າຫ້ອງອັດເປັນທີ່ລຽບຮ້ອຍແລ້ວເນາະພີ່ນ້ອງ, ໄປຫາພໍ່ນົນ ຊານົນເນາະພີ່ນ້ອງເນາະ, ເຂົ້າຫ້ອງອັດເພງຂໍອະນຸຍາດສູເນາະພີ່ນ້ອງ. ຄືທັງຮ້ອງໄປນຳ ແບບວ່າທັງຮ້ອງໄປນຳ ແລ້ວກະທັງດັດແປງໄປນຳເນາະພີ່ນ້ອງ. ສິ່ງໃດທີ່ຍັງບໍ່ຖືກໃຈທາງພໍ່ຄູເພິ່ນກະຈະດັດແປງໄປເນາະພີ່ນ້ອງເນາະ, ເພາະວ່າແບບວ່າເພງ ແບບວ່າເນື້ອຫາອັນໃດທີ່ແບບວ່າຍັງບໍ່ຖືກໃຈເພິ່ນ ເພິ່ນກະຈະມາປຶກສາກັນກັບພໍ່ນົນ ທານົນເນາະພີ່ນ້ອງເນາະ ວ່າໂຕນີ້ຖ້າຫາກວ່າຂ້ອຍຈະປ່ຽນແບບນີ້ແບບນີ້ນະ ໂອເຄບໍ່ເນາະພີ່ນ້ອງເນາະ. ຄືລະຫວ່າງສອງຄົນເນາະພີ່ນ້ອງມາປຶກສາກັນ ສາວຕຸກເຊື່ອໄດ້ເລີຍວ່າແຮ່ງເພງທີ່ດີຢູ່ແລ້ວກະ ແບບວ່າເພງທີ່ດີຢູ່ແລ້ວກະແຮ່ງຈະດີຂຶ້ນໄປໃຫຍ່ເນາະພີ່ນ້ອງເນາະ. ແລະອີກຢ່າງເພງນີ້ກໍຄືທາງພໍ່ຄູເພິ່ນຕັ້ງໃຈແຕ່ງຂຶ້ນມາເພື່ອ FC ແຟນຄລັບເນາະພີ່ນ້ອງເນາະ, ເພິ່ນຈະຕ້ອງໃສ່ລາຍລະອຽດໃຫ້ມັນດີເຖິງທີ່ສຸດ ໃຫ້ໄດ້ໃຈ FC ແຟນຄລັບໃຫ້ເຖິງທີ່ສຸດເນາະພີ່ນ້ອງ, ໃຫ້ທາງ FC ແຟນຄລັບທຸກຄົນໄດ້ຟັງ ໄດ້ຮູ້ວ່າເພງນີ້ພໍ່ຄູສີວິໄລເພິ່ນຕັ້ງໃຈແຕ່ງຂຶ້ນມາເພື່ອ FC ແຟນຄລັບ ເພື່ອສະແດງໃຫ້ຮູ້ວ່າທິດາລາວມາຂໍອະນຸຍາດສູຢູ່ທີ່ປະເທດໄທເນາະພີ່ນ້ອງ. ຢາກໃຫ້ທາງ FC ແຟນຄລັບນະໄດ້ຟັງ ແລະ ຮູ້ສຶກວ່າ ທາງພໍ່ຄູສີວິໄລໄດ້ແຕ່ງຊີວິດຈິງຂອງທິດານ້ອຍນະ ລົງໄປໃນນີ້ເນາະພີ່ນ້ອງເນາະ ເພື່ອໃຫ້ທາງ FC ແຟນຄລັບນະແຮ່ງຮັກຢູ່ແລ້ວ ກໍຢາກໃຫ້ FC ແຟນຄລັບນະຮັກ ແລ້ວກະທະນຸຖະໜອມເດັກນ້ອຍຄົນນີ້ຂຶ້ນໄປອີກເນາະພີ່ນ້ອງເນາະ. ເພິ່ນກໍເລີຍຕັ້ງໃຈແຕ່ງເພງນີ້ເພື່ອໃຫ້ທາງ FC ແຟນຄລັບໄດ້ຟັງເນາະພີ່ນ້ອງ. ເພິ່ນເລີຍແບບວ່າຕັ້ງໃຈທີ່ແບບວ່າຈະລົງລາຍລະອຽດ ຫຼືວ່າຢາກໃຫ້ເພງນີ້ນະ ອອກມາໃຫ້ດີທີ່ສຸດເນາະພີ່ນ້ອງ. ກໍຈະເປັນປະມານນີ້ພີ່ນ້ອງ. ແລ້ວການດັດແປງເພງກໍຄືສອງຄົນຮ່ວມມືກັນ ລະຫວ່າງພໍ່ຄູສີວິໄລ ແລ້ວກະພໍ່ໂນນຊານົນເນາະພີ່ນ້ອງເນາະ. ແລ້ວທິດາລາວເປັນຄົນຮ້ອງພີ່ນ້ອງ. ຮັບຮອງໄດ້ເລີຍພີ່ນ້ອງວ່າເພງນີ້ດັງແນ່ນອນເນາະພີ່ນ້ອງເນາະ. ເຮົາກໍມາລໍຊົມ ມາລໍຕິດຕາມກັນໄປພີ່ນ້ອງ. ແລ້ວພໍອັດສຽງ ແຕ່ວ່າມື້ນີ້ເປັນມື້ພິເສດພີ່ນ້ອງ ຄືນ້ອງທິດາລາວຂອງເຮົາໄດ້ຂອງຂວັນວາເລັນທາຍຈາກ FC ແຟນຄລັບເນາະພີ່ນ້ອງເນາະ. ໂອ້ຍ ພີ່ນ້ອງ ເຫັນແລ້ວດີໃຈ ດີໃຈແທນທິດາລາວເນາະພີ່ນ້ອງ ທີ່ແບບວ່າໄດ້ຮັບແຕ່ຄວາມຮັກຈາກ FC ແຟນຄລັບຢູ່ຕະຫຼອດເວລາເນາະພີ່ນ້ອງ. ຈາກການຮ້ອງເພງ ຫຼືຢູ່ບ້ານ ຂະໜາດມາຫ້ອງອັດສຽງນະພີ່ນ້ອງ ທາງ FC ແຟນຄລັບນະ ຍັງສົ່ງຂອງຂວັນວາເລັນທາຍມາໃຫ້ທິດານ້ອຍຂອງເຮົາເນາະພີ່ນ້ອງ. ເຫັນແລ້ວ ແບບວ່າ ເຫັນແລ້ວລະກະມີຄວາມສຸກແທນທິດານ້ອຍຂອງເຮົາເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມພາບບັນຍາກາດທີ່ທາງພໍ່ຄູສີວິໄລພາກັນໄປອັດສຽງ ຫຼືໄປເຂົ້າຫ້ອງອັດກ່ຽວກັບເພງຂໍອະນຸຍາດສູ່ຂອງທິດານ້ອຍຂອງເຮົາເນາະພີ່ນ້ອງເນາະ. ແລ້ວກະຕໍ່ດ້ວຍຄລິບທີ່ທິດານ້ອຍຂອງເຮົານະ ໄດ້ຂອງຂວັນວັນວາເລັນທາຍຈາກ FC ແຟນຄລັບເນາະພີ່ນ້ອງເນາະ. ເຮົາໄປຊົມຄລິບນີ້ໄປນຳກັນເລີຍ. ມີຄ່າດີລໍ ເມື່ອແມ່ພໍ່ເພິ່ນຍັງຍາກຈົນ ຈະສູ້ ມີຄວາມສຸກມາກໆ ນະຄັບ ທິດາລາວ. ເພິ່ນໄດ້ຂອງຂວັນວາເລັນທາຍ ເພິ່ນດີໃຈຫຼາຍ. ຜູ້ໃດລະເອົາໃຫ້ນັ້ນ? ກຸຫຼາບດອກນີ້ທຳໄມສີແດງ ຮູ້ຫຼືເປົ່າ? ຖ້າຢາກຮູ້ຈະອະທິບາຍໃຫ້ຟັງ. ອັນນີ້ລາຍມືໃຜ? ຟ້າຊາບ. ໂອ້ ຫົວໂຕໆ ນີ້ໃຊ່ ທີ່ຟ້າຊາບເອົາໃຫ້. ຢາກຟັງຫຼືຍັງ? ເຮົາຮຽກແຂ່ງກັນນາທີ ຢາກຟັງ. ກໍເພາະວ່າເຂົາເອົາສີແດງໆ ມາແຕ້ມດອກໄມ້ ມັນເລີຍສີແດງ ເທີຮູ້ບ້າງໄໝ ທິດາລາວ. ໂອ້ຍ ອ້າວ ຖ້າໄມ່ເອົາສີແຕ້ມແລ້ວມັນຈະແດງໄໝລະ? ແລ້ວວັນທີ 14 ເຮົາມີງານທີ່ໄຫນຄະ? ພຸ່ງນີ້ເຫລອຄະ? ເຮົາໄປ ເຮົາໄປທີ່ໄອ້ນັ້ນລູກ. ພຸ່ງນີ້ຕ້ອງເຂົ້າປາຈີນຄ່ະ. ປາຈີນຄັບ. ມັນມີຂາຍທີ່ໄຫນບ້າງຄະ? ໂອ້ ເຍີະແຍະລູກ. ນີ້ພີ່ນ້ອງ ທິດານ້ອຍຂອງເຮົາກໍຄືເຂົ້າໄປອັດເພງເນາະພີ່ນ້ອງເນາະ ໄປອັດເພງ ຫຼືບັນທຶກສຽງເພງຂອງນ້ອງນັ້ນແຫຼະພີ່ນ້ອງ ຊິງເກິ້ນໃໝ່ລ່າສຸດເນາະພີ່ນ້ອງເນາະ ຄືຂໍອະນຸຍາດສູ່ເນາະພີ່ນ້ອງເນາະ. ຄືແບບວ່າທິດານ້ອຍຂອງເຮົາກໍແບບວ່າດັງໆປັງໆເລີຍເນາະພີ່ນ້ອງເນາະ. ຄືເພງນີ້ເປັນເພງທີ 13 ແລ້ວເນາະພີ່ນ້ອງເນາະ. ນ້ອງມາຮ້ອງເພງແຄ່ບໍ່ກີ່ເດືອນພີ່ນ້ອງ ນ້ອງມີເພງເປັນຂອງຕົວເອງເຖິງ 13 ບົດເພງເນາະພີ່ນ້ອງເນາະ. ເຫັນແລ້ວດີໃຈພີ່ນ້ອງ ດີໃຈທີ່ນ້ອງນະໄດ້ຮັບຄວາມເມດຕາຈາກທາງພໍ່ຄູສີວິໄລເຖິງຂະໜາດນີ້ເນາະພີ່ນ້ອງເນາະ. ແລ້ວທາງພໍ່ຄູກັບພີ່ນ້ອງ ດ້ວຍການທີ່ວ່າເປັນນັກແຕ່ງເນາະພີ່ນ້ອງເນາະ ເປັນນັກແຕ່ງເພງເນາະພີ່ນ້ອງ ພໍນ້ອງທິດາລາວເອົາກ່ອງຂອງຂວັນມາໃຫ້ ແລ້ວກະແຕ່ງເພງໃຫ້ທິດານ້ອຍຂອງເຮົາເລີຍພີ່ນ້ອງ ຮ້ອງເພງໃຫ້ທິດານ້ອຍຂອງເຮົາເນາະພີ່ນ້ອງເນາະ. ຮ້ອງແລ້ວກະຫຍອກໄປນຳແຫຼະພີ່ນ້ອງ ເຫັນແລ້ວແລ້ວກະຮູ້ສຶກມີຄວາມສຸກໃນມຸມໜ້າຮັກໜ້າຮັກຂອງພໍ່ກັບລູກເພິ່ນເນາະພີ່ນ້ອງເນາະ. ແລ້ວນ້ອງທິດາລາວກັບພີ່ນ້ອງ ພໍຮູ້ແບບວ່າໄດ້ຂອງຂວັນຈາກທາງ FC ແຟນຄລັບກະດີໃຈພີ່ນ້ອງ ດີໃຈ ແລ້ວກະມີຄວາມສຸກເນາະພີ່ນ້ອງ. ນ້ອງຄືຊິມີຄວາມສຸກຫັ້ນແຫຼະພີ່ນ້ອງ ທີ່ນ້ອງນະໄດ້ຮັບຄວາມຮັກ ໄດ້ຮັບຄວາມເມດຕາຈາກທາງ FC ແຟນຄລັບເຖິງຂະໜາດນີ້ເນາະພີ່ນ້ອງເນາະ. ທາງ FC ແຟນຄລັບຕາມໄປທຸກທີ່ທຸກບ່ອນທີ່ມີນ້ອງທິດາລາວເນາະພີ່ນ້ອງເນາະ ເພື່ອສົ່ງກຳລັງແຮງໃຈມາໃຫ້ນ້ອງທິດາລາວ ແລະທີ່ສຳຄັນກໍຄືເພິ່ນສົ່ງມາໃນມື້ທີ່ພິເສດທີ່ສຸດພີ່ນ້ອງ ຄືວັນວາເລັນທາຍເນາະພີ່ນ້ອງເນາະ. ຢາກໃຫ້ຮູ້ວ່າທິດານ້ອຍ ຢາກໃຫ້ທິດານ້ອຍໄດ້ຮູ້ວ່າ ສິ່ງນີ້ທີ່ມອບໃຫ້ຄືເປັນຂອງຂວັນແຫ່ງວັນວາເລັນທາຍ ສະແດງໃຫ້ຮູ້ວ່າທິດານ້ອຍນະ ຄືຄວາມຮັກຂອງ FC ທຸກໆຄົນເນາະພີ່ນ້ອງເນາະ. ວັນທີ່ສຳຄັນທີ່ສຸດຄືບໍ່ພາດຢ່າງແນ່ນອນ ດອກໄມ້ເນາະພີ່ນ້ອງ ມອບໃຫ້ແດ່ ທິດາລາວສີວິໄລເນາະພີ່ນ້ອງເນາະ ເປັນກຳລັງໃຈໃຫ້ທິດານ້ອຍຂອງເຮົາໄປອີກຢ່າງໜຶ່ງແລ້ວເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ກະເຮົາກໍມາເວົ້າຈາກັນເລື່ອງທິດານ້ອຍຂອງເຮົາຄືເກົ່າເນາະພີ່ນ້ອງເນາະ ຄອບຄົວສີວິໄລ ຫຼື ພໍ່ຄູສີວິໄລເນາະພີ່ນ້ອງເນາະ. ເຮົາກະແບບວ່າມາຄອຍຊົມ ມາຄອຍຕິດຕາມຜົນງານຂອງນ້ອງ ແລ້ວກະມາຄອຍເບິ່ງ ຄອຍຕິດຕາມຄວາມເຄື່ອນໄຫວຂອງນ້ອງຄືເກົ່າແຫຼະພີ່ນ້ອງ ຄວາມພັດທະນາບໍ່ຢູ່ນິ່ງເນາະພີ່ນ້ອງ ຄອບຄົວສີວິໄລເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມຊ່ອງສາວຕຸກ Channel ເດີ. ສະບາຍດີ ສະຫວັດດີຄ່ະ.